ଏ, ଇଥର ଏଡ଼କି ମୂର୍ତ୍ତି ନି ଆନୁ ବୋ, ଆର୍ ଟିକେ ବଡ଼ଟା ଆନମା। ଏ, ବେଡ଼ା ହଉଛୁ କାଁ ରେ? ହେଟା ମହାପ୍ରଭୁ ଏ, କେନ୍ ଗର୍ରା କି ମେଲଛା ନାଇଁ ସେ। ମହାପ୍ରଭୁକେ ଏନ୍ତା କରସନ୍, ଏନ୍ତା ନାଇଁ କରନ୍। ଏ, ଚାଲ ରେ, ଚାଲ, କାଣା ବୋଇଲ, ଚାନ୍ଦା ମାଗି ଯିମା, ଚାଲ। ହେ ବୋ କକା, ସେ ନିକଲୁ ମାନେ ଉପରେ ଗଣେଶ ପୂଜା କରୁଛନ୍ ବୋ। କେନ୍ ଗାଁ ବାଲା ଚାନ୍ଦା ଦେବା, ଏମାନେ ଗଣେଶ ପୂଜା କରବେ ବୋ? ଆରେ ଯାଇଛନ୍ ମାଗି ଚାନ୍ଦା। ହଁ, ନିକଲା କରବେ। ସତା ଯାଇଛନ୍। ଗଣେଶ ପୂଜା କରୁଛନ୍। ଆରେ ସତ୍ ନାଇଁ କରେ, ସତା ଯାଇଛନ୍। ହଁ, ହଁ, କଲେ ନ। ଚାନ୍ଦା! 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 ଭାଗ ବୋ। ବାବା, ଇଟା କାଣା ବୋ ଇଟା? ଚାନ୍ଦା। ବନେ ଥୋଡ଼େ କମାନି କରିଛ ବଲେ ଲାଗୁଛେ। ଦିଅ। କାଁ ନିକଲା ଦେମି? ଗର୍ରା ମାର ତ ସବୁ ହାରିଦେଲି। ହେ। ଚାନ୍ଦା। ଆନ, କାଟମା। ଆମେ ପୂଜା କରୁଛୁଁ। ଆମେ କାଣା ଇନ ନାଟ କରୁଛୁଁ? ଚାଲ ବୋ। ହଁ, ଭାଗ ବୋ। ଚାନ୍ଦା। ଚାନ୍ଦା। ଗଣେଶ ପୂଜା ଚାନ୍ଦା ଦିଅ। ଗଣେଶ ପୂଜା ଚାନ୍ଦା ଦିଅ। ଆଉ ବୋ, ଖାଇ ପ୍ରସାଦ। ହରେ ରାମ। ହବ କକା। ହେଁ? ଚାନ୍ଦା ମଗା ସରଲା ନ, କାଣା ଇନ ଗୀତ ଗାଉଛୁ? ହେମାଙ୍କୁ କିଏ ଚାନ୍ଦା ଦେବା ବୋ? ଦେବା ଲୋକ ଦେଲେ। ଦେବା ଲୋକ ଦେଲେ? ହଁ। ମୂର୍ତ୍ତି ଘିନି ଗଲେ ନ ପରେ। ଆରେ ମୂର୍ତ୍ତି ଆନଲେ କାଁ କରବୁ? ବାଭନ ମିଲଲେ ତ ପୂଜା କରବେ। ହେଁ। ପହେଲା ଆମର ଗାଁର ଗୁଡ଼ିର ପୂଜା କରବି, ତାରପରେ ଫେର ଗାଁର ସ୍କୁଲର ଫେର ଗଣେଶ ପୂଜା ସେଠି ବି କରବି। ମୋର୍ ଠାନେ ସମିଆ କାହିଁ ହୋ? ବେଲେ କେନ୍ତା କରମୁ ସେ ଗୁସେଇଁ? ଆମର ସାନଟାକୁ କହ, କରିଦେବ। ଯେ ସମାରୁ କକା ବି ପୂଜା ପାଠ କରସନ୍ ଭାନ୍। ଗଣେଶ ପୂଜା କରିଦେବ ହୋ, ବାକିଟା ତୁମେ ଟିକେ କହିଦିଅ। ତୁମେ ଜାଣିଛ ପରେ ଆମର ପଡୁ ନାଇଁ ହୋ। କେତେ ଟଙ୍କିଆ ପୂଜା କରବି? ଏ, ଗୋସେଇଁ, କେତେ ଟଙ୍କିଆ ପୂଜା ବେଲେ ସେଟା ଫେର୍ କାଣା? 5 ଟଙ୍କିଆ, 11 ଟଙ୍କିଆ କି 21 ଟଙ୍କିଆ? ଗୋସେଇଁ, 5 ଟଙ୍କିଆ ବେଲେ କାଣା? ଦୁଇଟା ମନ୍ତର ପଢ଼ବି, ମହାପୁରୁଙ୍କର ମୁହଁ ଖୋଲିଦେବି, ନଡ଼ିଆ ପିଟଲେ ହେଲା, ତୁର୍ତି ତୁର୍ତି ସରିଯିବ। ଆଉ 21 ଟଙ୍କିଆ ପୂଜାରେ କାଣା କରବେ? ଆରମ୍ଭନୁ ଶେଷ ତକ୍ ସବୁ କରବି। ମହାପୁରୁଙ୍କର ଥାପନା, ଆବାହନ, ଅମୃତ ସ୍ନାନ, ହୋମ, ଯଜ୍ଞ, ଆଳତି ସବୁ କରବି। ଭାଙ୍ଗ ଟିକେରେ ବି କରିଦେମା। ସେଟା କାଣା? ସାଙ୍ଗେ ସାଙ୍ଗେ ଯିବି, ମହାପୁରୁଙ୍କର ମୁହଁ ଖୋଲିଦେବି, ସଇଲା ଆଉ। ନାଇଁ, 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 21 ଟଙ୍କା। ହଁ। କାଁ ହେଲା ବୋ? ସେ ସମାରୁ ବାଭନ ପରେ ପୂଜା କରବା ବୋ। ସମାରୁ ବାଭନ ପୂଜା କରବା? ହଏ। ଏ ସମାରୁ ବାଭନ ପୂଜା କଲେ କାଁ କରବୁ? ହେ କ୍ଲବ ଘରେ ଠାନ୍ କିଏ ଦେବା? ହେ ବୋ ଦେବେ। ହେଲା ନ। କାଁ ବୋ, ଅଧାରେ ଦାଦା, ତୁମର କାମ ନିହେ ସରେ ତାର। ସରଲା ନ ବୋ, ଆଉ ଟିକେ ବାକି ଅଛେ। ମୁଇଁ ନି ଥିଲେ ତ ତୁମର ଦ୍ୱାରା କାମ ହୁଏ ନି ବୋ, ଟିକେ କାଣା ଗିଚ୍ ଖସାଲି, ଟୋଟାଲ କାମ ମାଡ଼ ପକେଇଦେଲ। ଏ, ତୁଇ ଘରକେ କାଁ ପଲାଲୁ ବୋ? ଅନ୍ତ ରେ। କେନେ ମରିଥିଲୁ ରେ ଏତେବେଲେ ତକ୍? ଶଲା ଇହାଦେ ଆସିକରି ଭାଷଣ ମାରୁଛି। ଏ, ମୁଇଁ ପଲଉଛେଁ। ଯ, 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 ଘରେ ଶୁଇବ ଯ। କିଛି ନାଇଁ ହେଲା ବୋ। ଶଲେ। शुभ श्याम शरण आए, सफल कीजो सेवा। माता जाकी पार्वती पिता महादेवा, माता जाकी पार्वती पिता महादेवा। जय गणेश, जय गणेश, जय गणेश देवा। माता जाकी पार्वती पिता महादेवा, माता जाकी पार्वती पिता महादेवा। ସବୁଦିନ ସକାଳେ ଆର୍ ସଞ୍ଜବେଳିଆ ଗାଧେଇକିରି ଆସିକିରି ଭଗବାନଙ୍କର ନେ ଦୀପଟେ ଦେଇ ଦଉଥିବୁ। ହଁ, ହଁ, ହଁ। ମୁଇଁ ପରଦିନ ଆସିକିରି ବିସର୍ଜନଟା ସାରିଦେମି। ହଁ ଗୋସେଇଁ, ହଁ। ହେଲା? ହଁ ଗୋସେଇଁ। ହଁ। ଗୁଡ଼ାଖୁ ବତରେଇ ଦେବ ଦା। ହବ କକା, ଆ ଦେଖ, ପୂଜା ବି ସାରିଦେଲେ। ପୂଜା ସାରିଦେଲେ? ହଁ। ଯେ ବଜା ଗଜା କରି କେନ୍ତା ବିସର୍ଜନ କରି ପାରବେ କେଁ? ହଁ, କରି ପାରବେ। ଖଣ୍ଡା ଗଣେଶ ଧରିକେ ଠିନ୍ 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 ଠିନ୍। ହଁ, ହଁ, ହେଲା ନ। ହଁ, ହଁ, ତୁଇ ଖାଉଥା। ପ୍ରସାଦ ଖାବ ତ। अब तुझे बचाने कोई नहीं आ सकता। बाय रूल एंड रेगुलेशन तू है कौन? ये बाद में बताऊंगा मैं कौन हूँ। पहले ये जान ले मैं हूँ। ଦେଖ, ଏଛେନ୍ କେନ୍ତା ମିଥୁନ କେଚବା ଦେଖ। ଚୁପ୍ ପଡ ରେ, କାଣା କହୁଛୁ? ଏକଲା ପଇସା ଦେଇଛୁ। କାଣା କେଚବା ରେ, ମିଥୁନ ତ ଖାଇଲା ନ। ଓଏ! ହବ କକା, ସେମାନେ ଗଣେଶ ଉହ୍ଲେଇ ଦେଲେ ବୋ। ତୋର ବୁଆ ନଡ଼ିଆ ଆନିଛୁ କି ନି? ପାନ୍ ପହଁରା ଦେ ମତେ କେ ପାରଛେ ଯେ ନଡ଼ିଆ ନି ଆନତି। ସାବାସ୍ ମୋର୍ ପୁତ୍ରା, ଗଣେଶ ପୂଜା ସିନା ସେମାନେ କଲେ, ହେଲେ କଲସର୍ ନଡ଼ିଆ ଆମର୍ ନେ। ସାବାସ୍ ଗଣପତି ବାପ୍ପା।